ກັນລອຍ ເສີມລໍ້ ພີ່ນ້ອງເອີຍເນາະ ສີ່ຂ້າງ ສີ່ຈຸດເນາະ 700 ບາດ ພີ່ນ້ອງເອີຍ. ຖ້າເປັນຝັ່ງໄທກໍຊິປະມານນີ້ຢູ່ບໍ່ເນາະ ຄອມເມັນມາບອກແດ່ເດີພີ່ນ້ອງເດີເນາະ. ຖ້າເປັນຢູ່ຝັ່ງໄທ ຊິຮອດລາຄານີ້ຢູ່ບໍ່ເນາະ ສະເພາະກັນລອຍປະຕູເນາະ. ພີ່ນ້ອງເອີຍເນາະ ນີ້ເນາະ ເລກທີ່ອອກມື້ແລງ ພີ່ນ້ອງເອີຍເນາະ 400 ລ້ານ 800 ລ້ານເດີ ລອງເບິ່ງ ແທນ ແທນ. ມາ ພີ່ນ້ອງເອີຍ ໃນທີ່ສຸດກໍມາແລ້ວເນາະ ການລໍຄອຍເກືອບເດືອນກວ່າ 2 ເດືອນ ພີ່ນ້ອງເອີຍເນາະ. ບັດທີນີ້ປ້າຍທະບຽນລົດເນາະ ພີ່ນ້ອງເນາະ ຫຼາຍຄູ່ຫຼາຍຄົນລຸ້ນວ່າຢາກເຫັນ ພີ່ນ້ອງເອີຍ ມື້ນີ້ມາແລ້ວເດີເນາະ. ເອົາ ກ່ອນອື່ນພີ່ນ້ອງ ກ່ອນຊິເບິ່ງຊິຊົມນຳກັນເນາະ ກາບທັກທາຍເດີເນາະ ສະບາຍດີພໍ່ແມ່ພີ່ນ້ອງກັນໝົດສູ່ຜູ້ສູ່ຄົນ ເຈີກັນກັບບ່າວຈັນຄືເກົ່າມື້ນີ້ພີ່ນ້ອງເອີຍ. ຫຼັງຈາກອອກລົດອອກລາງມາເນາະ ຕັ້ງແຕ່ຊ່ວງໜ້າຟ້າໜ້າຝົນພຸ້ນພີ່ນ້ອງເອີຍ ປ່ຽນຄັນໜຶ່ງມາ ແລ້ວກໍຄັນທີສອງ ຄັນນີ້ເນາະ ແລ້ວກໍປ້າຍທະບຽນກໍລໍດົນເຕີບພີ່ນ້ອງເອີຍເນາະ. ນີ້ ປັດຈຸບັນມາແລ້ວ ບາດທີນີ້ພີ່ນ້ອງເອີຍເນາະ ນີ້ເນາະ ເລກທີ່ອອກມື້ແລງພີ່ນ້ອງເອີຍເນາະ 400 ລ້ານ 800 ລ້ານເດີ ລອງເບິ່ງ ແທນ ແທນ ມັນບໍ່ໄດ້ກັບຫົວບໍ່ເນາະ ກບ ເນາະ ກົບ ພີ່ນ້ອງ ເດັກກົບ ແລ້ວກໍ 7887 ເນາະ ເລກທະບຽນເປັນຈັ່ງໃດພີ່ນ້ອງເນາະ ງາມຢູ່ບໍ່? ຊື້ໄດ້ນີ້ກໍໄດ້ພີ່ນ້ອງເອີຍ 4 ລ້ານເນາະ 4 ລ້ານກີບ ເພາະຊື້ປ້າຍພີ່ນ້ອງ ເພາະວ່າມັນບໍ່ມີ. ແຕ່ກີ້ວ່າຈັນມັກອັນ 8899 ເນາະ ຫຼືວ່າ 8989 ມັກນະ ບໍ່ມີ ບໍ່ມີ ແລ້ວກໍ 7979 ກໍບໍ່ໄດ້ ມີແຕ່ຕົວດຽວນີ້ຖືກຕາແດ່ ກໍເລີຍເອົາ ພີ່ນ້ອງເນາະ 8 ຢູ່ກາງເນາະ 8 ກັບ 7 ເລກ 7 ນີ້ກໍເປັນເລກຄົນຈີນເພິ່ນມັກເດ້ເນາະ ເລກ 7 ເປັນເລກສິລິມົງຄົນ ເລກ 8 ນີ້ກໍຖືວ່າ ຖ້າມັນກັບໄປແບບຊີ້ກໍເປັນອະສົງໄຂຕະຫຼອດການ. ແລ້ວແຕ່ເຮົາຊິຕີຄວາມໝາຍເອົາ ມັນດີແລ້ວເນາະ ອັນໃດມັນຊິດີເຮົາກໍຕີເອົາ. ງາມຢູ່ບໍ່ພີ່ນ້ອງເອີຍເນາະ? ບອກມາແດ່ເດີ ປ້າຍງາມຢູ່ບໍ່ເນາະ ຫຼືວ່າຄົນງາມ? ເອົາ ມື້ນີ້ມາໃຫ້ອັນວ່າ ຮ້ານເພິ່ນອັດ ເພິ່ນເອີ້ນອີ່ຫຍັງເກາະ ພີ່ນ້ອງເອີຍເນາະ ມາຖາມທາງຮ້ານເພິ່ນ ຮ້ານເພິ່ນອັນວ່າ ເພິ່ນເອີ້ນຫຍັງອັນນີ້ເນາະ ອັນເຮົາ ອັດກັນນ້ຳ ກັນນ້ຳ ອັດກັນນ້ຳກັນສີຖະຫຼອກ ອັດກັນນ້ຳກັນສີລອກ ແມ່ນ ກັນສີຖະຫຼອກປອກເປີກຫັ້ນແຫຼະພີ່ນ້ອງເອີຍເນາະ ເປັນເຄືອບແກ້ວເນາະ ເພິ່ນເອີ້ນເນາະ ແມ່ນລະ ເຄືອບແກ້ວ ອັດຄີລິກ. ນີ້ເປັນຮ້ານປະຈຳຂອງພວກເຮົາພີ່ນ້ອງເອີຍ ບໍ່ວ່າຊິເປັນທາງບ່າວຕຽງ ບ່າວຕ່າງໆເນາະ ມາຢູ່ນີ້ເບິດເນາະ ອັນແບບວ່າຮ້ານປະຈຳວ່າຊັ້ນຊະ ເຂົ້າມານີ້ຈົບໝ່ອງດຽວນີ້ວ່າຊັ້ນຊະພີ່ນ້ອງເອີຍເນາະ. ເພິ່ນໄຖເງິນນີ້ກໍບໍ່ແມ່ນງ່າຍນີ້ພີ່ນ້ອງເອີຍ ເພິ່ນໃຫ້ຊື້ອັນກັນລົງກັນລອຍຫຼາຍຢູ່ ດຽວຊິເອົາຊ່ອຍ ເອົາຢູ່ພີ່ນ້ອງເອີຍເນາະ. ໃຊ້ເວລາດົນບໍ່? ປະມານຊົ່ວໂມງ ປະມານຊົ່ວໂມງໜຶ່ງ. ຮັບຮອງເນາະ ບໍ່ລອກບໍ່ດຳ ແຕ່ຈຳນຳບໍ່ໄດ້. ກັນຝຸ່ນກັນນ້ຳເນາະ ພີ່ນ້ອງເນາະ ຄົບເບິດເລີຍເນາະ ຂອບຕົງຂອບຕາຫຍັງກໍມີເບິດເນາະ. ແມ່ນລະ ມີຄົບໝົດ ພື້ນເບາະຫຍັງກໍມີຄົບໝົດ. ໂອ້ ພື້ນເບາະນີ້ເທົ່າໃດກໍ? ພື້ນເບາະ ພື້ນກໍ ໂຟມ ພື້ນຢູ່ 3,500 ໂທ້ ຈະເປັນເຈັດນີ້ 3,500 ເອົາໄວ້ກ່ອນຕົວນີ້ເນາະ ຫາເງິນອີກກ່ອນ. ເອົາ າກໍໄລ່ລາຄາຊື້ແຫຼະ ດູໄດ້. ດຽວເຮົາຊິເອົາແຕ່ໂຕນີ້ແຫຼະມື້ນີ້ ໂຕກັນລອຍນີ້ ເອົານຳເພິ່ນເນາະ. ອ້າຍເພິ່ນວ່າເທົ່າໃດກໍເມື່ອກີ້ນີ້ ກັນລອຍ 700 ບໍ່? 700 ສີ່ອັນ ແລ້ວກໍໂຕທາງ ເບິດສີ່ເລີຍ ສີ່ອັນ ແຕ່ງເທື່ອລະໜ້ອຍກ່ອນເນາະ ເສີມຫຼໍ່ໃຫ້ເພິ່ນມື້ນີ້ພີ່ນ້ອງເອີຍ. ບໍ່ແຕ່ງຫຼາຍດອກ ເພາະວ່າແພງຫຼາຍຢ່າງ ສະເພາະອັດຂອບປ້າຍນີ້ກະ 1000 1000 1200 ບໍ່? 1200 700. ມັນມີ ບໍ່ໄດ້ມີລາຍໃຫ້ເລືອກບໍ່? ກັນລອຍມັນມີສອງສີເຈົ້າ. ອໍ ເບິ່ງເດີສີ ໃສ່ສີດຳມັນຈຶ່ງ ເນາະ ເອົາສີດຳເອົາເນາະ. ໂອ້ ອັນນີ້ເພິ່ນກະມາເຮັດຄືກັນເນາະ. ອໍ ເຮັດແລ້ວກໍຊິເປັນປະມານນີ້ເດີພີ່ນ້ອງ. ອັນ ຂໍອະນຸຍາດຈັບໄດ້ບໍ່? ໄດ້. ອໍ ນີ້ ໂອ້ ໜັກເນາະ. ນີ້ ບັດເຮັດແລ້ວກໍຊິປະມານນີ້. ໜຶ່ງ ສອງ ເດັກ ອັນ ເດັກຄູ່ ກສ. ໂອເຄ ແລ້ວກໍຊິອອກມາເປັນຮູບຮ່າງປະມານນີ້. ເອົາສີດຳນີ້ແຫຼະເນາະ. ໂອເຄ ມີສີດຳກັບສີຫຍັງ? ເອົາສີນີ້ເລີຍ. ມັນມີສີດຳກັບສີຫຍັງ? ມີສີດຳກັບສີແດງ. ດຳກັບແດງ. ສີແດງ ສີຟ້າ ບໍ່ກ້ານເປັນດຳ ດຳ ດຳເລີຍເນາະ. ດຽວປຽບໄວ້ ປຽບ. ໃກ້ແລ້ວພີ່ນ້ອງເອີຍ ບາດນີ້ເນາະ ໃກ້ຊິໄດ້ພາສາວຕາດຳເພິ່ນໄປໄທໄດ້ແລ້ວເນາະ. ມີແຕ່ມື້ນີ້ນັ້ນມາເສີມເພິ່ນສ່ຳນີ້ກ່ອນ ດຽວມື້ອື່ນນັ້ນບ່າວຈັນຊິຂຶ້ນໄປເກັບການເກັບງານຢູ່ເຊໂປນອີກຈັກປະມານ ກະວິດວັນວາເລັນທາຍພຸ້ນແຫຼະ ຊິມາ ຊິຫາທາງໜີກ່ອນພີ່ນ້ອງ. ແມ່ນ ມີແຕ່ໜີເນາະ. ໂອ້ຍເນາະ ກໍຊິມາຢູ່ວັນທີ 14 ເນາະ ຊິໃຫ້ວັນທີ 14 ດຽວຊິກັບລົງມາພີ່ນ້ອງເອີຍ. ແລ້ວກໍຊິມາແລ່ນ ອີ່ຫຍັງເພິ່ນເອີ້ນ ເສຍຄ່າທາງ ກັບໄປອັນເຂົ້າຕັງສິດເນາະ ແລ້ວກໍຊິລອງຂ້າມຝັ່ງໄທລອງເບິ່ງ ເພາະວ່າຍັງບໍ່ເຄີຍຂັບລົດຂ້າມໄທຈັກເທື່ອເນາະ. ເຄີຍຜ່ານມານີ້ກໍຫຼາຍຮອບ ໄປແຕ່ນຳໝູ່ ພີ່ນ້ອງເອີຍ. ທາງບ່າວບຸນເພິ່ນໄດ້ຂ້າມກ່ອນແຫຼະວ່າຊັ້ນເນາະ. ຮອບນີ້ໜ້າຊິເປັນທີ 15 16 ເດີພີ່ນ້ອງເດີ ເຈີກັນເນາະ ຢູ່ມຸກດາຫານຊິຕີ້ເນາະ ເຈີກັນ. ນັ້ນແຫຼະເນາະ ລອງເບິ່ງ ຊິເຫັນລົດຄັນນີ້ແຫຼະພີ່ນ້ອງເອີຍເນາະ ປ້າຍ 7878 ເອີຍ ບໍ່ແມ່ນ 87 7887 7887 ເນາະ 7887. ງາມຢູ່ບໍ່? ເມື່ອກີ້ມັນຫຼອນໆເນາະ. ເວລາເຮົາຈັບແລ້ວມັນຊິເປັນຮອຍຂວດຢູ່ນີ້ເດ້ ແລ້ວຫຼາຍປີໄປມັນກໍຖະຫຼອກ. ເພີ່ມເຫຼັກອັນໃຫຍ່ໆໃຫ້ເຮົານີ້ເດີ ເພາະວ່າໝູ່ເຮົາຕອນໜຶ່ງມັນຫັກ. ເພາະວ່ານັອດມັນໃຫຍ່ຢູ່ ເພິ່ນເອົາມາ ຕົວນີ້ເພິ່ນ ຕົວນີ້ມາເພີ່ມເລີຍ ມີນັອດແລ້ວ. ເພາະວ່າລົດອັນຂອງບ່າວບຸນເພິ່ນຕອນນັ້ນນັ້ນ ອັນນັ້ນພີ່ນ້ອງເອີຍ ມັນຂາດເນາະ ນັອດຫັກ. ຢູ່ຝັ່ງໄທພຸ້ນຫຼາຍເນາະ ຮັບຍົນ ເຄື່ອງຕົບແຕ່ງລົດເນາະ ຢູ່ຝັ່ງໄທ. ໄປມີໂອກາດພຸ້ນແຫຼະ ຂ້າມໄປຊິຫາເບິ່ງ ພີ່ນ້ອງເອີຍ. ບອກມາວ່າ ມື້ນີ້ມາແຕ່ງໂສມພີ່ນ້ອງເນາະ ແຕ່ງຫຼໍ່ໃຫ້ເພິ່ນອີກໜ້ອຍໜຶ່ງ. ເອົາເບິ່ງເນາະ ໃສ່ປ້າຍແລ້ວຊິເປັນຈັ່ງໃດພີ່ນ້ອງເອີຍເນາະ ໃຫ້ຕິດຕາມເບິ່ງ ຊິງາມສ່ຳໃດ. ເອົາເນາະ ໂອເຄພີ່ນ້ອງເອີຍເນາະ ຕອນນີ້ທາງບ່າວຈັນກະເນາະ ອອກມາເອົາປ້າຍລົດພີ່ນ້ອງເອີຍ ມື້ນີ້ເນາະ ມາຕິດປ້າຍລົດກ່ອນ ຊິເດີນທາງຂຶ້ນທາງອື່ນທາງໄກ ວ່າຊັ້ນຊະເນາະ. ຈັ່ງໃດກະຝາກຕິດຕາມເດີ ມື້ອື່ນພີ່ນ້ອງເອີຍເນາະ ຊິພາກັນເດີນທາງຂຶ້ນເຊໂປນເນາະ ຂຶ້ນໄປຈ່າຍເງິນຄ່າສ້າງບ້ານນ້ອງບຸດສະບາເນາະ ແລ້ວກະຂຶ້ນໄປດຳເນີນເລື່ອງຫ້ອງນ້ຳນ້ອງທິງນ້ອງງາມແຫຼະພີ່ນ້ອງເອີຍເນາະ ປະມານ 2-3 ມື້ລົງມາໃໝ່ ເພາະວ່າວັນທີ 14 ເນາະ ກະຊິຢູ່ນຳຄອບຄົວເກົ່າວ່າຊັ້ນຊະພີ່ນ້ອງເອີຍເນາະ. ນີ້ແຫຼະກະຂອບອົກຂອບໃຈ ຂອບຄຸນເບິດສູ່ຜູ້ສູ່ຄົນເດີພີ່ນ້ອງເດີເນາະ ທີ່ເບິ່ງທີ່ຊົມທີ່ຕິດຕາມເນາະ ເຮັດໃຫ້ທາງບ່າວຈັນກະມີລົດລາງຂີ່ພີ່ນ້ອງເອີຍເນາະ. ນີ້ແຫຼະເນາະ ເປັນຄັນທີສາມທີ່ບ່າວຈັນປ່ຽນລົດມາເນາະ ຄັນທີສີ່ວ່າຊັ້ນຊະ ໜຶ່ງ ເລກທະບຽນ 7878 ແລ້ວກະສອງ ເລກທະບຽນ 7374 ເປັນສາມ 7887 ເນາະ. ພີ່ນ້ອງເອີຍ ກະຕິດຕາມເບິ່ງຊົມເນາະ ວ່າຊິເປັນລົດພາເຮັດພາສ້າງເນາະ ຂໍໃຫ້ເປັນລົດພາເຮັດພາສ້າງ ພາຫາພາທຳ ພີ່ນ້ອງເອີຍເນາະ. ຂໍໃຫ້ເດີນທາງຕະຫຼອດປອດໄພເນາະ ເດີນທາງທາງໃດກະມີແຕ່ໂຊກແຕ່ລາບແລ້ວກັນ ພີ່ນ້ອງເອີຍ. ທາງບ່າວຈັນເນາະ ບໍ່ໄດ້ຫວັງອີ່ຫຍັງຫຼາຍ ຕິດຕາມ ເພິ່ນຍັງເຄາະປະລຸກປຸກເປັກຢູ່ ພີ່ນ້ອງເອີຍ. ກະທັງແມ່ນ້ອງເຊີເພິ່ນມານຳມື້ນີ້ກະໄດ້ ສະບາຍດີ. ເອົາອັນນັ້ນບໍ່? ກັນລອຍ ເສີມລໍ້ ພີ່ນ້ອງເອີຍເນາະ ສີ່ຂ້າງ ສີ່ຈຸດເນາະ 700 ບາດ ພີ່ນ້ອງເອີຍ. ຖ້າເປັນຝັ່ງໄທກະຊິປະມານນີ້ຢູ່ບໍ່ເນາະ ຄອມເມັນມາບອກແດ່ເດີພີ່ນ້ອງເດີເນາະ. ຖ້າເປັນຢູ່ຝັ່ງໄທຊິຮອດລາຄານີ້ຢູ່ບໍ່ເນາະ ສະເພາະກັນລອຍປະຕູເນາະ. ໂຕນີ້ນະ 500 ເພິ່ນ ຝາຄອບນ້ຳມັນ ແຕ່ວ່າບ່າວຈັນບໍ່ໄດ້ເອົາໂຕນີ້ພີ່ນ້ອງເນາະ ເອົາໄວ້ກ່ອນ ມັນແພງເນາະ. ພໍແລ້ວລົດບາດນີ້ເນາະ ທາງບ່າວຈັນກະຖືວ່າຍຸຕິແລ້ວແຫຼະ ການຊື້ລົດເນາະ. ເອົາຈັກແຫຼະ ມີເງິນມີຄຳເນາະ ຖືກເລກຖືກຫວຍ ເງິນເຫຼືອມືເຫຼືອຕີນອີ່ຫຼີ ຈັ່ງຊິຊື້ອີກວ່າຊັ້ນຊະ ລົດລາງກະໄດ້ເນາະ. ເພາະວ່ານີ້ກະລຳພັງສ່ຳນີ້ກະຖືວ່າພໍໄປພໍມາແລ້ວແຫຼະບາດນີ້ເນາະ. ຢູ່ແລ້ວພີ່ນ້ອງເອີຍ ມີແຕ່ບົວລະບັດບັດເຄຍເບິ່ງໃຫ້ເພິ່ນສວຍງາມເນາະ ໃຫ້ໄປຕະຫຼອດປອດໄພ ພໍທາງບ່າວຈັນກໍໄດ້ເນາະ. ເນາະ ຄລິບນີ້ທາງບ່າວຈັນກໍບໍ່ມີຫຍັງຫຼາຍພີ່ນ້ອງເນາະ ມີພາພີ່ພານ້ອງມາໃສ່ປ້າຍລົດມື້ນີ້ພີ່ນ້ອງເອີຍເນາະ ເບິ່ງເຊັກລົດເຊັກລາງເພື່ອການເດີນທາງເນາະ ຂຶ້ນຄືເກົ່າເນາະ. ມື້ອື່ນເດີພີ່ນ້ອງເດີ ເຈີກັນໃໝ່ເນາະ. ມື້ນີ້ ຄລິບນີ້ທາງບ່າວຈັນຂໍໂຕກ່ອນ. ສະບາຍດີ ສະຫວັດດີພໍ່ແມ່ພີ່ນ້ອງໝົດສູ່ຜູ້ສູ່ຄົນເດີເນາະ. ເຈີກັນໃໝ່ພີ່ນ້ອງເອີຍ. ຊິເປັນນ້ຳຢົງນ້ຳຢາສີດບົງສີດເບາະ.